ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ບ່າວຍອດກະຈະມາສອບຖາມເນາະ ພີ່ໆທຸກຄົນທີ່ເປັນຄົນໄທເນາະ ທີ່ເຂົ້າມາເບິ່ງຄລິບບ່າວຍອດນະ ເພາະວ່າຄືບ່າວຍອດໄດ້ໄປເຫັນເນາະ ລປພ ພີ່ນ້ອງ ທີ່ເພິ່ນຍາມຢູ່ໄອ້ສວນຈະຕຸຈັກພີ່ນ້ອງ ເຊິ່ງວ່າເປັນຫຍັງບ່າວຍອດຈຶ່ງອອກມາເວົ້າ ມັນມີຄວາມໝາຍຫຍັງເນາະ ນັ້ນກໍຄືຊຸດພີ່ນ້ອງເນາະ ທີ່ເປັນຊຸດຄ່ອນຂ້າງທີ່ຈະແຕກຕ່າງກັບ ລປພ ທົ່ວໄປນະພີ່ນ້ອງເນາະ ຊຸດຄ່ອນຂ້າງທີ່ແຕກຕ່າງກັບ ຄື ດຽວບ່າວຍອດຈະເອົາຊຸດເພິ່ນໃຫ້ເບິ່ງ ຄືບ່າວຍອດໄດ້ໄອ້ຖ່າຍມື້ນັ້ນເນາະ ຄືເປັນຢ່າງໜຶ່ງນະທີ່ບ່າວຍອດບໍ່ເຄີຍເຫັນ ມັນຄ້າຍໆຊຸດຕຳຫຼວດບ້ານບ່າວຍອດນະເນາະ ມັນຄ້າຍໆຊຸດຕຳຫຼວດທີ່ແບບວ່າບ່າວຍອດເຄີຍເຫັນຢູ່ບ້ານບ່າວຍອດນະ ເປັນສີດຳໆຫັ້ນນະພີ່ນ້ອງ ແລະກະສິ່ງທີ່ສຳຄັນເນາະ ຄືນັ້ນພີ່ນ້ອງເນາະ ດຽວບ່າວຍອດຈະຫາເບິ່ງອັນໃນຄອມເມັນກ່ອນພີ່ນ້ອງ ນີ້ນະພີ່ນ້ອງນີ້ເນາະ ກະຈະເປັນຊຸດປະມານນີ້ເນາະ ອາດຈະເລື່ອນໆນະ ຂໍໂທດຂໍອະໄພເນາະ ນີ້ນະ ເປັນຊຸດປະມານນີ້ເນາະ ເຊິ່ງວ່າຄືບ່າວຍອດ ທີແລກບ່າວຍອດຄິດວ່າເປັນຕຳຫຼວດເນາະ ບ່າວຍອດຄິດວ່າເປັນຕຳຫຼວດ ແຕ່ພໍໄດ້ເຂົ້າໄປຖາມເພິ່ນກະເປັນ ລປພ ເນາະ ແລ້ວກະຈະມີຄອມເມັນທີ່ບ່າວຍອດແຄປຂຶ້ນມາເນາະ ຈະມີຄອມເມັນ ດຽວບ່າວຍອດໃຫ້ເບິ່ງເນາະ ນີ້ເພິ່ນວ່າເນາະ ເປັນ ລປພ ຂອງອົງການທະຫານຜ່ານເສິກ ເພິ່ນວ່າ ເປັນໜ່ວຍງານຂອງການທະຫານຜ່ານເສິກ ສ່ວນມາກເປັນ ລປພ ສ່ວນມາກມາເປັນ ລປພ 80% ຈາກທະຫານເກນປົດປະຈຳການ ແລ້ວປະຊາຊົນທົ່ວໄປ ມີແຕ່ສະຫວັດດີການເໝືອນລາຊະການ ສ່ວນແຫຼ່ງທ່ອງທ່ຽວບາງທີ່ຈະມີເຈົ້າໜ້າທີ່ດູແລ ລປພ ບາງທີ່ຈະມີຕຳຫຼວດທ່ອງທ່ຽວຄອຍບໍລິການນັກທ່ອງທ່ຽວທົ່ວໄປ. ອໍ ຄືເພິ່ນໄອ້ມີຕຳຫຼວດທ່ອງທ່ຽວອີກບໍ່ພີ່ນ້ອງເນາະ? ຕຳຫຼວດທີ່ແບບວ່າຄ້າຍໆເປັນນັກທ່ອງທ່ຽວເນາະ. ອັນນີ້ບ່າວຍອດກະເປັນຄົນຕ່າງຊາດເນາະ ບາງເທື່ອກະອາດຈະບໍ່ໄດ້ເຂົ້າເລິກນະ. ອໍ ບ້ານເພິ່ນນີ້ ຢູ່ໃນປະເທດໄທນີ້ມີຕຳຫຼວດທ່ອງທ່ຽວອີກເນາະ ມີຕຳຫຼວດທ່ອງທ່ຽວອີກ ບາງເທື່ອກະບາງຈຸດນະ ບ່າວຍອດກະຍັງບໍ່ຮູ້ນະ ເພາະວ່າຄືແມ່ນຢູ່ ບ່າວຍອດກະມາຢູ່ດົນແລ້ວ ແຕ່ບາງເທື່ອເຮົາກະບໍ່ໄດ້ຮູ້ ບໍ່ໄດ້ເຫັນຈາກປະສົບການ. ແຕ່ວ່າອັນນີ້ຄືຍົກຕົວຢ່າງ ຄືໄອ້ເຂດນີ້ເນາະ ແບບວ່າເຮົາມາໃໝ່ເນາະ ເຮົາມາໃນເມືອງ ຫຼືວ່າມາກຸງເທບໃໝ່ ເຮົາຕື່ນຕົກໃຈ ຄືຈັ່ງບ່າວຍອດເຫັນເນາະ ໂອ້ ຄ້າຍໆຊຸດຕຳຫຼວດ ແຕ່ພໍເບິ່ງໃກ້ເພິ່ນກະຈະມີປ້າຍ ລປພ ຢ່າງຊັດເຈນເນາະ ເພິ່ນຂຽນວ່າ ລປພ ເນາະ. ແຕ່ສິ່ງທີ່ແປກຄື ລປພ ເຮົາຈະເຫັນບໍ່ໄດ້ແມ່ນຊຸດແບບນີ້ເນາະ ກະຈະເປັນຊຸດອີກແບບໜຶ່ງທີ່ເຮົາເຫັນເປັນວ່າ ລປພ ແຕ່ພໍເຮົາມາເຫັນແບບນີ້ມັນກະ ຂະໜາດວ່າ ລປພ ເນາະ ເພິ່ນກະຍັງບອກວ່າທະຫານຜ່ານເສິກເນາະ ຫຼືວ່າແບບວ່າທະຫານເກນເນາະ ເພິ່ນກະຍັງມາທຳໜ້າທີ່ ລປພ ນະພີ່ນ້ອງ. ແບບວ່າຄືອັນນີ້ກະອາດຈະມີພາກສ່ວນເນາະ ຫຼືວ່າມີຫຼາຍໆຄົນຫັ້ນນະ ທີ່ຈາກປະສົບການເພິ່ນທີ່ເຫັນເພິ່ນມາຈາກ ຫຼັງຈາກປົດປະຈຳການແລ້ວຫັ້ນນະ ກະມາທຳອາຊີບ ລປພ ນີ້ກະອາດຈະມີຫຼາຍເນາະ ທີ່ເພິ່ນຄອມເມັນມານະພີ່ນ້ອງ. ບ່າວຍອດກະເລີຍຍົກຕົວຢ່າງມາເລົ່າໃຫ້ຟັງເນາະ ຄືຈັ່ງບ່າວຍອດ ເປັນຫຍັງບ່າວຍອດຈັ່ງມາເລົ່າ ຄືບ່າວຍອດຕື່ນເຕັ້ນເນາະ ຄືວ່າບ່າວຍອດເຫັນແລ້ວກະຕົກໃຈເນາະວ່າ ໂອ້ ເຮົາຊິເຂົ້າໄປໄດ້ບໍ່? ເພາະວ່າຄືບ່າວຍອດກະເຂົ້າໄປເທື່ອທຳອິດເນາະ ເຮົາຊິເຂົ້າໄປໄດ້ບໍ່? ຄືມີແຕ່ຕຳຫຼວດແທ້ ແບບຊີ້ນະ. ທາງໜ້າທາງເພິ່ນກະຈະມີຊຸດ ລປພ ປະມານນີ້ນະພີ່ນ້ອງເນາະ. ເຂົ້າໄປກະຈະມີແຕ່ລະຈຸດແຕ່ລະຈຸດເນາະ ທຸກທາງເຂົ້າເນາະ ໃນສວນຈະຕຸຈັກກະຈະມີໄອ້ເຈົ້າໜ້າທີ່ທີ່ເພິ່ນຍາມຢູ່ເນາະ. ມັນກະເປັນອີກໜຶ່ງຢ່າງນະ ທີ່ແບບວ່າເຮັດໃຫ້ບ່າວຍອດວ່າເຫັນເນາະ ເຫັນໃນການທີ່ແບບວ່າປະເທດໄທນະພີ່ນ້ອງ ເພິ່ນເອົາໃຈໃສ່ຂະໜາດໃດເນາະ. ຢ່າງຄືໃນສວນຈະຕຸຈັກນະພີ່ນ້ອງ ບໍ່ມີແຕ່ຜູ້ຊາຍເນາະ ຈະໄມ່ມີສະເພາະຜູ້ຊາຍ ຄືສວມຊຸດທີ່ເປັນຄ້າຍໆຊຸດຕຳຫຼວດນີ້ເນາະ ຈະມີຜູ້ຍິງເໝືອນກັນເນາະ ຜູ້ຍິງກະຈະມີ. ອັນນີ້ໜ້າຈະເປັນ ລປພ ຜູ້ຍິງບໍ ບ່າວຍອດກະບໍ່ຮູ້ວ່າເປັນເຈົ້າໜ້າທີ່ພາກສ່ວນໃດ ເພາະວ່າບ່າວຍອດກະບໍ່ກ້າເຂົ້າໄປຖາມເນາະ ບໍ່ກ້າເຂົ້າໄປຖາມ. ແຕ່ວ່າເຂົ້າໄປຖາມໜ້ອຍໜຶ່ງເນາະ ທາງ ລປພ ເພິ່ນກະວ່າເພິ່ນເປັນພ ະນັກງານເນາະ ລປພ ເຝົ້າຍາມຢູ່ທີ່ນີ້ເນາະ ແຕ່ວ່າກະບໍ່ໄດ້ມີໂອກາດທີ່ຈະເຂົ້າໄປສຳພາດ ຫຼືວ່າພູດຄຸຍແບບວ່າຈິງຈັງຫັ້ນນະພີ່ນ້ອງ. ແຕ່ຖ້າຫາກວ່າມີໂອກາດໜ້າເນາະ ບ່າວຍອດຈະເຂົ້າໄປພູດຄຸຍກັບເພິ່ນເນາະ ແລະ ຊວນບ່າວຕົ້ນເນາະ ເພາະວ່າບ່າວຍອດກະສ່ວນຫຼາຍກະຈະໄປກັບບ່າວຕົ້ນ ເພາະວ່າສະໜິດກັນເນາະພີ່ນ້ອງເນາະ ຄືກະເປັນເພື່ອນເປັນພີ່ເນາະ ເປັນພີ່ຊາຍຄົນໜຶ່ງແຫຼະ ທີ່ວ່ານິໄສດີເນາະ. ສ່ວນຫຼາຍກະບ່າວຍອດກະຈະໄປກັບບ່າວຕົ້ນເນາະ ທີ່ແບບວ່າສະໜິດກັນມາກໆເນາະ. ແລ້ວກະຈະມີຄັ້ງໜຶ່ງກະໄດ້ໄປ ບ່າວນ້ອຍກະໄດ້ທັກມາ ກະໄດ້ໄປຫາບ່າວນ້ອຍເນາະ. ແລ້ວກະຜູ້ອື່ນກະໄດ້ໄປບໍ່? ໄດ້ໄປເນາະ ແຕ່ວ່າສ່ວນຫຼາຍກະຈະຄືທາງບ່າວຕົ້ນກະແມ່ນຈະຂາດບໍ່ໄດ້ເນາະ ຖ້າຫາກວ່າໄປໃສກະຕ້ອງຊວນເພື່ອນ ຫຼືວ່າພີ່ຄົນນີ້ເຂົ້າໄປນຳ. ຄືຈັ່ງມື້ນັ້ນກະທີ່ໄປເຫັນ ກະໄດ້ໄປກັບບ່າວຕົ້ນເນາະ ໄປສວນຈະຕຸຈັກນະ ກະໄດ້ເຫັນແບບວ່າເພິ່ນໃສ່ຊຸດພີ່ນ້ອງເນາະ ເພິ່ນໃສ່ຊຸດຄືຕຳຫຼວດ. ບ່າວຍອດແນມໄປໃກ້ ໂອ້ ໄອ້ຕົ້ນວ່າ ຕຳຫຼວດເນາະ ຕຳຫຼວດ ໂອ້ ເພິ່ນຈ້າງຕຳຫຼວດມາຍາມບໍ່ເນາະ? ບ່າວຕົ້ນລະເວົ້າວ່າ ບໍ່ແມ່ນເດ້ເນາະ ບໍ່ແມ່ນຕຳຫຼວດ ລປພ. ວ້າວ ບ່າວຍອດກະວ່າ ລປພ ອີຫຍັງ ຄືມາໃສ່ຊຸດງາມແທ້ເນາະ ແລະກະແປກຈາກ ລປພ ທົ່ວໄປເນາະ ລປພ ທົ່ວໄປກະຈະບໍ່ແມ່ນແບບນີ້ພີ່ນ້ອງ. ອັນນີ້ເຮົາແນມເບິ່ງກະຄ້າຍໆແບບວ່າມີລາສີອະພີ່ນ້ອງເນາະ ມີລາສີແບບວ່າອໍລາ ກະຄືບ້ານເຮົາກະໄດ້ແນມວ່າ ໂອ້ ມີອໍລາ ມີສະຫງ່າເດ້ ມີສະຫງ່າລາສີ ເຊິ່ງວ່າແຕກຕ່າງຈາກ ລປພ ທົ່ວໄປ ຄືບ່າວຍອດເວົ້າແຫຼະເນາະ ໄດ້ເຫັນກະໄດ້ສຳຜັດກະ ນີ້ຄືປະເທດໄທ ເພິ່ນກະຈະເຮັດເນາະ ໃນເຮັດທີ່ສິ່ງທີ່ຄົນລາວເຮົານະອາດຈະບໍ່ເຄີຍຮູ້ ບໍ່ເຄີຍເຫັນວ່າປະເທດໄທເຮົານີ້ ປະເທດໄທນີ້ເພິ່ນເຮັດແບບນີ້ເດ້ເນາະ ເພິ່ນເຮັດແບບນີ້ ເພິ່ນສ້າງເນາະ ສ້າງທຸກຢ່າງເພື່ອຄວາມປອດໄພ ບໍ່ວ່າຈະເປັນຄົນໄທເອງ ນັກທ່ອງທ່ຽວເນາະ ທີ່ເຂົ້າມາ ຄືເພິ່ນຈະສ້າງໃຫ້ແບບວ່າມັນໜ້າກົວເນາະ ມັນໜ້າເກງຂາມ ມັນໜ້າເຄົາລົບນັບຖືເນາະ ຈະບໍ່ແມ່ນວ່າ ລປພ ໃສ່ຊຸດອະໄລກໍໄດ້ເນາະ ແຄ່ມີປືນເນາະ ທຳຕົວກາງເນາະ ບໍ່ແມ່ນເນາະ ຄືປະເທດໄທ ຢ່າງນ້ອຍກໍຄືຕ້ອງຊຸດເນາະ ຊຸດດີເນາະ ພູດດີ ຄົນເຄົາລົບນັບຖື ແລະກະສິ່ງຄືເວົ້າຫັ້ນແຫຼະເນາະ ທຸກຢ່າງທີ່ຢູ່ໃນປະເທດໄທນະ ສິ່ງທີ່ເຮົາບໍ່ເຄີຍເຫັນເນາະ ສິ່ງທີ່ບ່າວຍອດບໍ່ເຄີຍເຫັນກະໄດ້ເຫັນເນາະ ໄດ້ສຳຜັດ ກໍເພາະວ່າມາຢູ່ປະເທດໄທເນາະ. ຖ້າຫາກວ່າບ່າວຍອດຢູ່ບ້ານ ຄືຈະບໍ່ໄດ້ມີໂອກາດໄດ້ມາສຳຜັດເນາະ ສິ່ງດີໆເຫຼົ່ານີ້ ໄດ້ພົບໄດ້ເຫັນພີ່ນ້ອງ. ກະສຳລັບຄລິບນີ້ເນາະ ຜູ້ໃດທີ່ເຂົ້າເບິ່ງແລ້ວກະຢ່າລືມຝາກກົດແຊ ກົດໄລ ກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວຍອດແຮງງານລາວ Channel ແດ່ເນາະພີ່ນ້ອງເນາະ. ສຳລັບມື້ນີ້ຄືບ່າວຍອດເວົ້າລະມາເລົ່າເລື່ອງລາວຊີວິດຂອງເຈົ້າຂອງທີ່ໄດ້ເຫັນຊຸດເນາະ ລປພ ໄທ ເໝືອນຕຳຫຼວດບ້ານຜົມເລີຍເນາະ. ສະຫວັດດີຄັບ.